ଶାଶୁହରେ। ଏ ନନୀ, ସ୍ତ୍ରୀ ଭୁଲି ଯିବ ସ୍ୱାମୀକୁ ବୃଦ୍ଧ ବୟସ ହେଲେ। ସ୍ତ୍ରୀ ଭୁଲି ଯିବ ସ୍ୱାମୀକୁ ବୃଦ୍ଧ ବୟସ ହେଲେ। ଆଗୋ ଶିଷ୍ୟ ଭୁଲି ଯିବ ଗୁରୁକୁ, ତାର ବିଦ୍ୟା ସରିଲେ, ତାର ବିଦ୍ୟା ସରିଲେ। ପୁତ୍ର ଭୁଲି ଯିବ ମାତା ପିତାଙ୍କୁ, ତାର ବିବାହ ସରିଲେ। ଗୋଟେ ବୃକ୍ଷନ ପକ୍ଷୀଟେ ଗୁଡ଼ାଟେ ବନେ। ଯଦି ଅଣ୍ଡା ଦେଇଥିବା, ଦେଇଥିବା, ଛୁଆ ଜନ୍ମ କରବା, କରବା, ବେଲେ ସେ ବୃକ୍ଷକେ ଫାଷ୍ଟ ଥର ଆସୁଥିବା। ଆସୁଥିବା। ଯଦି ଛୁଆ ଜନ୍ମ କଲା ଅନ୍ୟ ବୃକ୍ଷକେ ପଲେଇଗଲା, ପଲେଇଗଲା ବେଲେ କହୁ। ସେ ବୃକ୍ଷକେ ପକ୍ଷୀ ନାଇଁ ଯାଏ। ନାଇଁ ଯାଏନ। ପକ୍ଷୀ ଭୁଲି ଯିବ ବୃକ୍ଷକୁ, ତାର ବସା ସରିଲା। ପୁତ୍ର ଭୁଲି ଯିବ ମାତା ପିତାଙ୍କୁ, ତାର ବିବାହ, ସ୍ତ୍ରୀ ଭୁଲି ଯିବ ସ୍ୱାମୀକୁ ବୃଦ୍ଧ ବୟସ ହେଲେ। ହେଲେ। ତାପରେ କାଣା ବୋଇଲେ? କାଁ ବୋଇଲା? ଶିଷ୍ୟ ଭୁଲି ଯିବ ଗୁରୁଙ୍କୁ, ହଁ, ତାର ବିଦ୍ୟା ସରିଲେ। ସରିଲେ। ଯଦି ଛୁଆଟେ ସ୍କୁଲକେ ଯାଉଛେ, ଯାଉଛେ। ସେ ଯଦି ବିଦ୍ୟା ଶିକ୍ଷା କରବା, କରବା। ବିଏ ପାସ୍ ହେଇଗଲା। ପାସ୍ ହେଇଗଲା। କାହିଁର ଗୁରୁ, କାହିଁର ମାଷ୍ଟର? କିଛି ନାଇଁ। ପୁତ୍ର ଭୁଲି ଯିବ ମାତା ପିତାଙ୍କୁ, ତାର ବିବାହ ସରିଲେ। ସତ୍ କଥାରେ କୁହା ହେଟା। ତୁମେ ଯେତେ ସୁନ୍ଦର ପୁଅ ପାଇଛ, ଗୁଟେ ବି ପାଇଛ। ଯେତେ ପାଠ ଶାଠ ପଢିଥିବ, ଯଦି ପୁଅର ଲାଗି ବିହା ବନ୍ଧା କରିଦେଲ, କରିଦେଲୁ। ବିହା ବନ୍ଧା ସରିଗଲା। ମାସେ କି 2 ମାସ। ଯେତେ ସୁନ୍ଦର ପୁଅ ପାଇଥିଲେ, ହଁ, ଯେତେ ପାଠ ଶାଠ ପଢିଥିଲେ, କାଁ କରବ? ପ୍ରକୃତରେ ମାଇଜି ବୁଝା ହେବା। ମା ବାପାକେ ବାଧ୍ୟ କରବ। ଆଗୋ ପ୍ରେମିକ ଭୁଲଇ ପ୍ରେମୀକୁ ଯେବେ ହେଲେ ମନ, ଯେବେ ହେଲେ ମନ। କୁକୁର ଭୁକିବା ମନ ତାଦେ ପଡ଼ିଲେ। ତେଣୁକରି କାଣା ବୋଇଲେ? ଆଗୋ, ଆରେ ବେଲା ଗୁଟ ଗୁଟ କରି ମନରେ ତୁଇ ଶଙ୍କା ଡେରି। ଆଗୋ, ଇ ମନ ଯିବ ଗଲା ବେଲର କଥା ରେ। ଆରେ ମାୟା ଲାଗିଛେ ଯେ ମୋର୍ ବେଲା ସତେ, ଜୀବ ଥିବା ଯାଏ ଘଟେ। ମାୟା ଲାଗିଛେ ଯେ ମୋର୍ ବେଲା ମାମୁ, ଜୀବ ଥିବା ଯାଏ ଘଟେ। ଆଗୋ ଜୀବ ଗଲେ ଉଡ଼ି ମାୟା ଜୀବ ଛାଡ଼ି, ଆର୍ ନାଇଁ ଜାଣୁ କିଛି। ସେହି ଆମର କାହ୍ନା ଭୋଇ। ସନ୍ତୋଷ। ଆଗୋ ଜୀବ ଗଲେ ଉଡ଼ି ମାୟା ଜୀବ ଛାଡ଼ି, ଆର୍ ନାଇଁ ଜାଣୁ କିଛି। ଉଲ୍ଟିଆ ଖଟେ ବହି ନେବେ ତାକେ, ନୂଆ ଲୁଗା ଗୁଟେ। ପେଟଟା ମଚୁଆନ କାଣା କରବେ? କେନ୍ତା କରବେ? ଆଗୋ ମଚୁଆନ ବାନ୍ଧି କଦେଲିର ମଞ୍ଜ, ମଚୁଆନ ବାନ୍ଧି କଦେଲିର ମଞ୍ଜ। ଚାରଟା ମଚୁଆନ, ଚାରଟା କଦେଲି ଗଜା ବାନ୍ଧି ଦେବେ। ବାନ୍ଧି ଦେବେ। ଆଗେ କାଣା କରବେ? କେନ୍ତା କରବେ? ଆଗୋ ମଚୁଆନ ବାନ୍ଧି କଦେଲିର ମଞ୍ଜ। ଏନେ ବେ ଭୁଜା ମୁଠେ ମୁଠେ ଛିଟି ଦେ। ଏଟା ଲିସାନକେ ପିଟ, ଆର୍ ଫୁଲାଲିଆକେ ଝିଟ। ଖୁରି ଗୁଟା ଦେ, ଟପ୍ କରି ବେଟା ଚାଲ ବଲ। ଏଟା ତ ଗୋ ମା ଖୁରି ବାଲା, ଏଟା ପାସନି ବାଲା। ଏଟା ଗୋ ମା ଖାଲି। ତୁଇ ଗୋ ମା ସେ ଧୋତି କପଡ଼ା। ନାଇଁ ମା। ରେ, ମାୟା ଲାଗିଛେ ଯେ ମୋର୍ ବଲ ମାମୁ ଜୀବ ଥିବା ଯାଏ ଘଟେ। ମାୟା ଲାଗିଛେ ଯେ ମୋର୍ ବଲ ନନୀ ଜୀବ ଥିବା ଯାଏ ଘଟେ। ତେଣୁକରି କବି ଋଷିମୁନି ବର୍ଣ୍ଣନା କରି। ଆଗୋ 3 ଦିନେ ତେଲ, 10 ଦିନେ ଦଶା, 11 ଦିନେ ତାର କାମ। କେନ୍ତା କରସନ୍? ଆମର ଅଲଗା ଲୋକକେ ଖରାପ ହେଇଗଲା। ଖରାପ ହେଇଗଲା। 3 ଦିନେ ତେଲ କର୍ମା। କର୍ମା। 10 ଦିନେ ଦଶା କର୍ମା। ଦଶା କର୍ମା। ଆଗୋ କେଧରେ କୁଏଳ, କେଧରେ ଶାବଳ, ପତି ନେଉଥିବେ ଜାତି। ପୁଅ ରାତି ତାର କାନ୍ଦି ମରୁଥିବେ, ଇ ଲୁହ ପଡୁଥିବ ଠିପି। ଆହାରେ ଗୁରୁଜା। ନିଜ ସ୍ତ୍ରୀକେ, ହଁ। ନିଜ ସ୍ୱାମୀ ଯଦି ଛାଡ଼ି ଗଲା, ପଲେଇ ଗଲା, ନିଜ ସ୍ତ୍ରୀ କାଣା କରବା? କାଁ ବଲବା? ଘରର ଘରବାଲି କାନ୍ଦି ମରୁଥିବ, ଘରର ଘରବାଲି କାନ୍ଦି ମରୁଥିବ, ସେ ତ ଖୋଲା ଛଣା ଠାରୁ ରୁଚେ ରେ। ନିଜ ସ୍ତ୍ରୀକେ, ହଁ। ନିଜ ସ୍ୱାମୀ ଯଦି ଛାଡ଼ି କରି ଗଲେ, ଗଲେ। ଖୋଲା ଛଣା ଭଟାକେ ଯିବେ। ଯିବେ। ତାଙ୍କର ଶଙ୍ଖା ସିନ୍ଦୁରକେ ଦେଇଦେବେ। ଦେଇଦେବେ। ତାଙ୍କର ଶଙ୍ଖାକେ ସେନ ଦେଇଦେବେ। ଦେଇଦେବେ। 1500 ଟଙ୍କା ସୁନା ଦେଇଦେବେ। ସୁନା ଦେବେ। ପହଞ୍ଚାଣ କଲେ। ମତେ ଛାଡ଼ି କରି ଗଲୁ କାହିଁ ହୋ, ବୋଲବା। ଲକ୍ଷ୍ମୀ ନାରାୟଣ ତାଙ୍କର ଗୃହରେ ବିରାଜମାନ କରିବେ ବରଣ ଦେବା। ରାଧା କୃଷ୍ଣ ତାଙ୍କର ଦୁଃଖ ହରଣ କରିବେ ବରଣ ଦେବା। ପ୍ରଭୁ ଗଣେଶ ବିଦ୍ୟାର ବୁଦ୍ଧି ଦେବେ ବରଣ ଦେବା। ଆଗୋ 3 ଦିନେ ତେଲ, 10 ଦିନେ ଦଶା, 11 ଦିନେ ତାର କାମ। କାମ ସରିଗଲେ ଆଉ କେ ପଚାରେ, ତାରପରେ ହେବୁ ମଶାନ। ଶ୍ରୀମଦ୍ ଭାଗବତରେ ଜଗନ୍ନାଥ ଦାସ ଲେଖିଲେ, ଯା ନାମ ଅଟେ ଭଗବାନ, ଯା ନାମ ଅଟେ ଭଗବାନ, କାଁ ବଲସନ୍ ପରେ? ସେ ଦେଇପାରେ ମୁକ୍ତି ଦାନ। ଯା ନାମ ମୁକତି ପସରା, ସେ ପୁଣି କେନେ କରେ ପରଦାରା। ନାମକ। ତେଣୁ କରି ଶ୍ରୀମଦ୍ ଭାଗବତରେ ଜଗନ୍ନାଥ ଦାସ ଲେଖିଲେ, ଏଇ ମାନବା କୂଳରୁ ଆଉ ଅନ୍ୟ ଜନ୍ମରେ ତୁମର ମୁକ୍ତି ନାଇନ। ଯଦି ମର୍ତ୍ତ୍ୟ ମଣ୍ଡଳେ ମାନବା ରୂପେ ଜନ୍ମ ହେଇଛ, ଇ ବେଲେ ମନ ଭଜୁଥାରେ ରାମ, ଇ ବେଲେ ମନ ଭଜୁଥାରେ ରାମ, ମନ ଯିବୁ ତୁଇ ବୈକୁଣ୍ଠରେ। ଏ ମାୟା ଲାଗିଛେ ଯେ ମୋର ବଲ ମାମୁଁ, ଜୀବ ଥିବା ଯାଏ ଘଟେ। ତେଣୁକରି କାଣା ବୋଇଲେ? ତୁମ ବଡ଼ଟା ଧର। ମନ ଭଜୁଥାରେ, ମନ ଭଜୁଥାରେ, ହରେ କୃଷ୍ଣ ହରେ ରାମ। ତୁମ ଧର। ଭଜୁଥାରେ, ହରେ କୃଷ୍ଣ ହରେ ରାମ। ମନ ଭଜୁଥାରେ, ମନ ଜପୁଥାରେ, ହରେ କୃଷ୍ଣ ହରେ ରାମ। ହରି ନାଁକେ ଜପି କରି କିଏ ଭବସାଗର ଉଦ୍ଧାର। ଉଦ୍ଧାରିଥିଲେ କିଏ? ହରି ନାଁକେ ଜପି ଅଜାମିଳ ପାପୀ, ହରି ନାଁକେ ଜପି ଅଜାମିଳ ପାପୀ। ଆଉ ଟିକେ ସ୍ପିଡ୍ ବଢ଼ାଅ, ବେଲେ ଭଲ ପଡ଼ବା। ଆଉ ଟିକେ ମୁଁ। ପାପୀ ହରି ନାଁକେ ଜପି, ଅଜାମିଳ ପାପୀ ହରି ନାଁକେ ଜପି, ସେ ତ ବୈକୁଣ୍ଠେ ପାଇଲା ସ୍ଥାନ। ମନ ଭଜୁଥାରେ, ମନ ଜପୁଥାରେ, ହରେ କୃଷ୍ଣ ହରେ ରାମ। ମନ ଭଜୁଥାରେ, ମନ ଜପୁଥାରେ, ଭଜ ରାଧେ ରାଧେ ଶ୍ୟାମ। ସବୁ ଗଲୁ ମର ମର ରେ ମନୁଆ, କିଏ କଲୁ। ସବୁ ଗଲୁ ମର ମର ରେ ମନୁଆ। ଏକା ଆସି ଅଛୁ, ଏକା ଚାଲି ଯିବୁ। ଏକା ଆସି ଅଛୁ, ଏକା ଚାଲି ଯିବୁ। ସତ ସରିଗଲେ ଖେଳ ଘର, ମନ ଭଜୁଥାରେ, ମନ ଜପୁଥାରେ, ହରେ କୃଷ୍ଣ ହରେ ରାମ। ଆଗ, ଆଗ। ଆଗୋ ଆସିଲା ବେଲରେ ଆସିଛୁ ଏକାରେ, ଗଲା ବେଲେ ଯିବୁ ଏକା। ମା ବାପା ଦଦା ପିତିର୍ ଭାଇ ବୁହିନର୍ କେହି ତ ନୁହନ୍ ସଖା। ଆଗୋ ହରିନାକେ ତୁଇ ତ ନିତି ଜପୁଥିଲେ, ହରିନାକେ ତୁଇ ତ ନିତି ଜପୁଥିଲେ। କାଣା କରୁଛେ? ବୈକୁଣ୍ଠେ ପାଇବ ସ୍ଥାନ। ଏହି ଆମର କୌତୁକ। ସ୍ତ୍ରୀ ଜଣକୁ କେତେ ଗୋଟେ ଭାସି ମୁଦ୍ରା ଅର୍ପଣ କଲେ। ପ୍ରଭୁ ଗଣେଶ ବିଦ୍ୟା ବୁଦ୍ଧି ଦେବେ ବନ୍ଦନା। ହେ ରାଧା କୃଷ୍ଣ ତାଙ୍କ ଦୃଷ୍ଟି ଶ୍ରବଣ କରିବେ ବନ୍ଦନା। ଦେବୀ ସରସ୍ୱତୀ କଣ୍ଠେ ବସି ବିରାଜମାନ କରିବେ ବନ୍ଦନା। ଲକ୍ଷ୍ମୀ ନାରାୟଣ ତାଙ୍କର ଗୃହରେ ବିରାଜମାନ କରିବେ ବନ୍ଦନା। ହାତୀ ଝୁଲଇରେ, ହାତୀ ଝୁଲଇରେ, ଝୁଲଇ କେଡ଼େ ରଙ୍ଗରେ। ହାତୀ ଝୁଲଇରେ, ହାତୀ ଝୁଲଇରେ, ଝୁଲଇ କେଡ଼େ ରଙ୍ଗରେ। କରଜ ପତର କଲେ କେମାନେ ଜୁଏବେ କିଆଁ, ଖାଇ ଖାଇ ଗଲା ଶାଗ। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। କେବେ ଆସିବେ ଶ୍ରୀକୃଷ୍ଣ ପିଲା, ଆରମ୍ଭ ହେଲା। ଉଲି, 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 ଉଲି ନଦୀ ମାନେ ଲେସୁନ ଭଇଲା, ଖୁଡ଼ିମା ନଈର କପୁର ବାଲି। ରାଧା ପ୍ରେମର ଗୀତ ସମ୍ପୂର୍ଣ୍ଣ କରି ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ବାରେ ବହୁଲା ହୁଲି ଯାଉଛୁ ଚଲି।